ଏ ଝୁମୁରା ଝୁମୁରା ମତେ ଦେଲାନ। ଏ ଗୁରି, ଶିଖିଛୁ କେଁ ମନ୍ତରରେ? ବେଗୁନ, ଢେଁଟି, ମୂଲା ପତର। ଏ ମାଲିକ ମୁଇଁ ହେ କି ମୋର୍ ଶାଖାର ହେ? ମୁଇଁ କିଛି ଥାପ୍ ନାଇଁ ପାଇବାର୍। ବାସି ତୁନ୍, ବାସି ଭାତ୍, କୁଚି କମ୍ପାନୀ, ଏ ନୋ ପ୍ରୋବ୍ଲେମ୍। କୁଚି କମ୍ପାନୀ, ଧତ୍ ତେରି। ହଁ, ଇହାଦେ, ଇହାଦେ ଆଜ୍ ଆସୁ, ରହ। କେହିଁ ବେଲେ 12 ବାଜିଲାନ, କେତେବେଲେ ହଲ୍ ଫାନ୍ଦବା ଯେ? ହେଁ, ଇଟାକେ ସମୟ ନାଇଁ ଦିବା, ନାଇଁ ବୋ। ଯେତେବେଲେ ଦେଖଲେ ଟାଇମ୍ ଟେବୁଲ୍ ଇଟା ନାଇଁ ନ। ଆ, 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 ଆ। ଠିକ୍ ହେ। ବରା, ଜୁତି ଖାଲି ନ ଅଧା କରିଦେ। ମାଲିକ ନମସ୍କାର। ହଏ ବୋ, ହଲିଆ କେ ନାଇଁ ଗାଲେ ହଲ୍ ନାଇଁ ଚାଲବା। ଚାଷ ବାସ ନାଇଁ କରେ କା ମୁଇଁ? ଇ ଜମିନ ପଡ଼ିଆ ପକାମି। ଆରେ ମୁଇଁ ଥିଲା ତୁମର କାଏଁ ଚିନ୍ତା କହ? ତୁଇ ତ ଦିନକ 4 ଏକର ଜୁତସୁ ନାଇଁ ବୋ। ଏତେ ବେଲ ଘରେ କାଁ କରୁଥିଲୁ? ଜମିନ ଅଧା ଏକର ଜୁତି ନାଇଁ ପାରବାର, ଜୁତି ନେମି ବୋଲୁଛୁ। ହଁ, କେବକେ ଜୁତବୁ ବୋ? ପହ୍ଲା କାଲୁ କାଲକେ ହେଲାନ। ବଡ଼ା ଦୁଃଖର କଥା ମାଲିକ। ବୁଝଲ କି ନି, ଆଜ୍ ସକାଲୁ ସକାଲୁ ମୋର୍ ମାଇଝି ଗୁରସ୍ ଚା ଗିଲାସେ ଦେଲା। ପିଇମି ବଲି, ଏଖେର୍ ପାରେ ଦୁଇ ପଟ୍ ମାଛି ଘଡ଼ସ୍। ଭାବଲି ଫେର୍, ଚିନି କେଜି 45 ଟଙ୍କା। ଦୁହେ ମାଛିକେ ତ ସୁରପୁଟି ନେଲି ଆର୍ ଛିକି ନେଲି, ଢୋକ ଗଲା ଚାହା ପିଇ ନେଲି ମାଲିକ, ବୁଝଲ କି ନି? ଛି, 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 ଛି। ଥୁ, ଥୁ, ଥୁ। ମାଛି ମାନେ ମରିଗଲେ ବେଲୁ ମୁଇଁ ବହୁତ ଦୁଃଖ ପ୍ରକାଶ କରୁଛେଁ, ବୁଝଲ କି ନି? ଆରୁ ବାନ୍ତି ବାନ୍ତି ବି ଲାଗୁଛେ। ସେଥିର୍ ଲାଗି ତିନଟା ଲାଇଟ୍ ଛାପ୍ ଉଡ଼େଇଛେଁ। ତିନଟା କାଏଁ ଉଡ଼େଇଛୁ? 10-12ଟା ନାଇଁ ଉଡ଼ାତୁ। ଆର୍ କନ୍ଥା ଚାର୍ ଖଣ୍ଡ ଉଢ଼ିକରି ଶୁଇତୁ ଘରେ। ହଁ ବୋ। ତିନଟା ଲାଇଟ୍ ଉଡ଼େଇଛେ। ସାଇକେଲ ଗୁଟେ ଗୁଟେ ବସିଥିତୁ ଯେ ରାରି ରଁ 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 ଯାଇଥିତ ହଲର୍ ସାଙ୍ଗେ। ଇ ଜମିନ ପଡ଼ିଆ ପକେଇନେସି ହେଲା ବୋ। ତୁଇ ଲାଇଟ୍ ମାରୁଥା, ଆର୍ ଇ ଜମିନ ପଡ଼ିଆ ପଡ଼ିଥୁ। ଚାଷ୍ ଅଲବତ୍ ହେବା। ହଁ, ଟିକେ ୱେଟ୍ କର। ପାଏନ୍ ପୁନା ଟିକେ ମାରି ଆସି ମୁଇଁ, ରହ। ନିଶା ଟିକେ ଫାକଲାନ। ମାଲିକାନ ବାସି ପଟେଇ ନେଇଛ, ତମେ ଖ, ଆର୍ ମତେ ଛାଡ଼, ମୁଇଁ ଫାନ୍ଦମି। ହଁ, ହଁ, ମଦ ପିଇଛୁ, ଦେଖିକରି ଫାନ୍ଦବୁ, କସନା କସନି ନାଇଁ ପୁଆବୁ, ରୁଆ ଅଟକି ଯିବା। ଧୀରେ ଧୀରେ ଫାନ୍ଦବୁ, ହେଁ? ମୁଇଁ ହଲ୍ ଫାନ୍ଦି ଫାନ୍ଦି, ମୁଇଁ କାଦୋ କରିନେମି। ଏଇ! ବୋଲ, ବୋଲ, ବୋଲ। ଛାଡ଼। ପାନି ଅଛେ ରେ କବରା କସରା। ଏଇ! ହଲାଇ ମାରିଲି ଗାଁ ଚାରି ତରା ହୋ। ହେଇ! ଶଶୁର ଘରକୁ ରେ ଜୁଆଇଁ କୁନୁଆ ରେ। ଆଗେ ପାନି ଗଡ଼ୁ ମୋର୍ ପଛେ ନୁଆ ଧୁଆ ରେ। ତୁମର୍ ପାନି ଗଡ଼ୁ ମୋର୍ ତୁମର୍ ଘରେ ଥାଉ। ବେଲମତି କନ୍ୟା ମୋର୍ ବେଗେ ସଜ ହେଉ ରେ। ରେ ଧୁଲା, ହଁ, ହଁ। ହଁ, ହଁ। ହେ, ଟକୁ ଗଲି ରେ ହଟୁଆ ଲାଗିଲା ଭାଇ ମୋର୍ ହଟୁଆ, ହଟୁଆ ରେ, ହାଟର ବେଲେ ରେ। ହଁ, ହଁ, ମାଲିକ୍ କହେସି। ହଁ, କାଣା ଇଟା କହିନେମି, କାଳ ନାଇଁ ଜାନବା। ହଟ୍! ସେ ଉଠେଇ ନେଇଛନ୍। ମୁଇଁ ତ ଗା ଅଣ୍ଡା ପୁଡ଼େଇକରି ପଠେଇ ନେବ ବୋଲିଥିଲି। ହଁ ବୋ ଏ, ମୁଇଁ ତ ଅଣ୍ଡା ପୁଡ଼େଇକରି ପଠେଇ ନେବ ବୋଲିଥିଲି, ଅଣ୍ଡା କେହିଁ ଗଲା? ହେଁ? ଏ, ଅଣ୍ଡାର କଥା କହୁଛ? ବାଟେ ଯେନ୍ ତିନଟା ଲେଟ୍ ଯେ ନାଇଁ ଉଡ଼ାଲି କେଁ? ହେଟା ହେ ଅଣ୍ଡାକେ ଦେଇଥିଲେ ଯେ ବାଟେ ଚାଖନା କରିନେଲି। ହେତାକେ ଆଜି ନାଇଁ ଛାଡ଼େ, ବୁଲେଇ ବୁଲେଇ ପିଟମି। ଅଣ୍ଡା।